ବୁଝବ ଘଟେ। କହେବା ପାଖେ, ବୁଝବା ପାଖେ, ଦିହେଁ ରଖବା ସଖଟେ, ଦେଖି ନି ପାରେ, ଶୁନି ନି ପାରେ, ତଥାପି ଅଛେ ବିବେକଟେ। କବି, କୁବି, ପଣ୍ଡିତ, ଜ୍ଞାନୀ, ବିବେକ, ଭକ୍ତି, ଇ ସବୁ ତ ହେଲେ ଉହାଟେ। ପଣ୍ଡିତ ବନାଲେ ଗଣିତ ପୁସ୍ତକ, ଜ୍ଞାନ ବିବେକର ଘଟେ। ବାହାରେ ନି ଯାରେ ଭିତରେ ଢୁକ, ଘଟ ଭିତରେ ପାଇବୁ ସୁଖ, ଘଟେ ନେଇନ ଗୁଟେ। ଆତ୍ମା ଜ୍ଞାନକେ ଧରବୁ ଯଦି ରେ ଯାଉ ନେଇ କିଏ ତତେ। ଦିନେ ପରମକେ କହେଲା ଜୀବନ, ହେ ଭଗବାନ, ଦୟା କରି କହ ତ ପ୍ରଭୁ, ଶୁନମି କିଛି ଜ୍ଞାନ। କେନ୍ତା କଲେ ମାୟାର ସଂସାର ଭବରୁ ହେମି ପାରି? ଶରୀର ଅର୍ଥ କହ ଶୁନଲେ କାଁ କର୍ମା? ଜ୍ଞାନକେ ଧ୍ୟାନ କଲେ ଯେ ଧାନ ଥିଲେ ଘରେ କାଁ କରବୁ? ସିଝା ପିଝା କରି ରାନ୍ଧଲେ ଯେ। 100 ଏକର ଜମି ଥିଲେ କାଁ କରବୁ? ହଲ୍ ନେଇନ ଗୁଠେ। 10ଟା ହଲ୍ ରଖିଥିଲେ କାଁ କରବୁ? ବିହନ ନେଇନ ମୁଠେ। ଗାଏ ଥିଲେ ସିନା ଗୋରସ ଖାଇବୁ, ସିଝାଲେ ହେବା ସର୍। ସରକେ ବାଟି ଚିକନା କଲେ ଫୁଟାଲେ ଘିର କହର୍। ସେନ୍ତା କଥା ଜ୍ଞାନ ଧ୍ୟାନ ନୀତି ନିୟମଟା ଜାନଲେ। ରାମ ବଏଲେ, କୃଷ୍ଣ ବଏଲେ, କାଣା ହେବା ତ ଗଗେଇ ଗଗେଇ କରି ମରଲେ। ଶୁନ୍ ରେ ଭାଇ, ତୁଇ ବଡ଼ ଜ୍ଞାନୀ, ଯାହା ପଚରାବୁ ତାହା କହେମି। ଇଆଡ଼କେ ମୁହଁ କରିକରି ଶୁନ୍, ସମୁଦର ଭିତରେ ବାହାରସି ଯେନ୍ତା ସାର୍ ଜିନିଷଟା ନୁନ୍। ଠିକ୍ ଶୁନୁଥା ଶରୀର କଥା, କରବ ବଏଲେ ଧ୍ୟାନ। ପୁଅ ମଲେ ବହୁର ଆଣି ନି ହଏ, ଯାଏସି ଗୁଟେ ଠାନ୍। ରାଧା ରାଧା ବଲସନ୍ ସଭେ, ନାଇଁ ଦେଖି ସେ ରାଧାକେ। କୃଷ୍ଣ କୃଷ୍ଣ ବଲସନ୍ ସଭେ, ନାଇଁ ଦେଖି ସେ କୃଷ୍ଣକେ। କିଏ ବଲସି ନନ୍ଦର ପୁଅ, କିଏ ବଲସି ଗଉର ପିଲା। କେତେଟା କବି ଗୀତ ବାନ୍ଧିଛନ୍, ନାଟ କୀର୍ତ୍ତନ ଡଁଡ଼ ପାଲା। ରାଧା କୃଷ୍ଣ ଯେନ୍ ଦୁଇଟା, ଜୀବ ପରମ ଦୁଇ, ଆଉଛେ ପରମ ଯାଉଛେ ଜୀବ, ତାର ରୂପଟା ନାଇଁ। ଦେଖ ତ ପିଲା କୃଷ୍ଣ ଲୀଲା, ଉପରେ ପକା ତଲେ ଚକା, ରଥ ଧ୍ୱଜେ ବସିଛେ, ଛଅଟା ମକେଟ, ପାଞ୍ଚଟା ମଣ୍ଟେ, 10ଟା ବାଟେ ସାତଟା କବାଟ, ବାଟ ରଖିଛେ 10ଟା, ରଥର ମାଲିକ ତିନଟା, ମା ଧରିଛେ ଚାବି ପାଞ୍ଚଟା ତାର ବୁଆ। ଯାହାକେ କହେଲେ କିହେ ନି ଜାନତ୍ କେନ୍ଟା ତାର ବୁଆ। ସେ ତ ରଥର ମାଲିକ ହେଇଛେ, ତାର ହାତେ ଅଛେ ଚାବି। ତାକେ ଯଦି ନି ଡାକବୁ ସୂର୍ଯ୍ୟକେ ଦେବା ଦାବି। ସେ ତ ରଥର ବାଟେ ବସିଛେ, ନି ଚିହ୍ନବାର୍ କିହେ। ଋଷି ମୁନି ଯୋଗୀ ମାନସି କାହାକେ ନେଇନ ଭୟ। ମାକେ ଡାକବୁ ଘାଏ ଘାଏ, ଶରଣ ଭଜନ ହେଟା ଆଏ। ଯୋଗୀ ଡାକୁଛେ ଯୋଗୀ, ତାହାକେ ଯାହାର ସୋର ନାଇନ, ଜନମ ଜାକିର ଦୁଖୀ। ରଥର ଯୋଗୁଁ ଆଜ୍ ରହିଛେ, ତାହାକେ ବଲସନ୍ ଅହି। ଅଉଛେ 12, ଯଉଛେ 12, ଦ୍ୱାରେ ଅଛେ ରହି। ଇତାକେ ଯଦି ଶରଣ କରବୁ, ଦେଖବୁ ଦୁଇ ଆଁଖି। ଆର୍ ଉଆଁସ ଦିନେ ଜନ ଦେଖବୁ, ତ୍ୟାଗୀ ହେଲେ ଯାକି। ଚାରିଟା ବେଦର ରଥ ଚଲୁଛେ, ଆର୍ ଗୁଟେ ଶିଶୁର ବେଦର କଣା। ବ୍ରହ୍ମା ନୁରଲେ ଚାରି ବେଦେ, ବିଷ୍ଣୁ ହେଇଗଲେ ବଣା। ଶିବ ଦେଖିଲେ ତିନଟା ଆଁଖି, ପାଇଲେ ଟିକେ ସୋର। ଏନ୍ତା ଗୁଟେ ସହଜ ଶିକ୍ଷା, କିଛି ନି ଲାଗେ ତୋର। କେନ ଖୋଜବୁ ଘି ଗୁରସ୍, କାହିଁ ପାଇବୁ ନଡ଼ିଆ, କାହିଁ ପାଇବୁ ଧୂପ ଗୁଗୁଲ, କାହିଁ ପାଇବୁ ତୁଇ ପଇସା? ଟିକେ ଥତରା ଲାଗି ଯାଏ ପିଲେ। ହଉ, ଠିକ୍ ଅଛି। ଠିକ୍ ଅଛି, ଠିକ୍ ଅଛି।